ກ๊ູປວັນນີ້ຈະມາພູດເຖິງ ປະລະເມດ ອາດວິໄລ ນະຄັບ ມາພູດ ມາວິພາກວິຈານວິເຄາະກັນສັກນິດໜຶ່ງ ໃຫ້ທ່ານຜູ້ຊົມໄດ້ຊາບກັນ ເພາະວ່າທີ່ຊາບໆກັນຢູ່ກໍຄືວ່າ ປະລະເມດ ອາດວິໄລ ຕິດທີມຊາດ ໃນເກມອຸ່ນເຄື່ອງຟີຟາເດກັບສິງກະໂປ ແລ້ວກໍເກມທີ່ໄປເຢືອນສີລັງກາໃນການຄັດເລືອກເອຊຽນຄັບຄັ້ງນີ້ ຄັ້ງທີ່ແລ້ວກໍບາດເຈັບໄມ່ໄດ້ມາ ແຕ່ຖ້າດູກັນແບບນີ້ແລ້ວເນີ້ຍ ກໍຕ້ອງບອກວ່າ ປະລະເມດ ອາດວິໄລ ໄມ່ມີແມັດຊ໌ທີ່ລົງໃຫ້ກັບສະໂມສອນເລີຍ ບໍ່ໄດ້ກັນວ່າຫ່າງຫາຍໄປນານ ມີແຕ່ເກມອຸ່ນເຄື່ອງທີ່ຜ່ານມາເທົ່ານັ້ນທີ່ປະລະເມດ ອາດວິໄລ ນັ້ນຍິງໄດ້ໜຶ່ງປະຕູ ໃນເກມທີ່ເຈີກັບອາຊຸຄາໂລ ນູມາສຶ ກໍຖືວ່າຍັງດີ ຍັງຍິງປະຕູໃຫ້ກັບອິວາຕະໄດ້ ຈະໄດ້ເຂົ້າຕາກັນບ້າງ ທີ່ພູດແບບນີ້ເນີ້ຍ ເພາະວ່າປະລະເມດ ອາດວິໄລ ຍັງໄມ່ໄດ້ລົງກັບຈູບິໂລ ອິວາຕະເລີຍ ມີແຄ່ຊື່ເປັນຕົວສຳລອງ ແລ້ວກໍມີຊື່ເປັນຕົວສຳລອງຫຼາຍຄັ້ງ ເອົາແຄ່ສາມຄັ້ງສຸດທ້າຍເນີ້ຍ ເທົ່າທີ່ແອດມິນຈັບຈຸດໄດ້ກໍຄືວ່າ ມີຊື່ເປັນຕົວສຳລອງຈິງ ແຕ່ໄມ່ມີໂອກາດໄດ້ລົງ ສາເຫດມີສາເຫດດຽວເທົ່ານັ້ນກໍຄືວ່າ ປະລະເມດ ອາດວິໄລ ເປັນສູນໜ້ານະຄັບ ເພາະສະນັ້ນເມື່ອທີມຊະນະຍິງຄູ່ຕໍ່ສູ້ໄດ້ແລ້ວເນີ້ຍ ປະມານນາທີທີ 80 ເນີ້ຍ ເຂົາຈະປ່ຽນກອງຫຼັງລົງທຸກຄັ້ງ ໃນສາມເກມທີ່ຈູບິໂລ ອິວາຕະ ຍິງຄູ່ຕໍ່ສູ້ໄດ້ ປ່ຽນກອງຫຼັງລົງໄປໝົດເພື່ອທີ່ຈະເຊຟປະຕູເອົາໄວ້ ກໍເລີຍໄມ່ໄດ້ສົ່ງປະລະເມດ ອາດວິໄລ ລົງໄປ ນັ້ນເທົ່າກັບວ່າສາມຄັ້ງສຸດທ້າຍທີ່ມີຊື່ຢູ່ເນີ້ຍ ແມ້ແຕ່ເກມສຸດທ້າຍທີ່ເຈີກັບວີວາເຣນ ນາງາຊາກິ ທີ່ຜ່ານມານີ້ເອງເນີ້ຍ ປະລະເມດ ອາດວິໄລ ມີຊື່ເປັນຕົວສຳລອງ ແຕ່ໄມ່ໄດ້ລົງເລີຍ ເພາະວ່າແບບທີ່ແອດມິນພູດ ຄືນຳໄປແລ້ວໃຊ້ກອງຫຼັງລົງໄປແທນໃນຊ່ວງທ້າຍໆ ເພື່ອຈະຕັ້ງເກມຮັບເອົາໄວ້ ປະລະເມດ ອາດວິໄລ ກໍເລີຍໄມ່ມີໂອກາດໄດ້ລົງເລີຍ ແລະມັນກໍຍາວມາເປັນເວລານານຈົນກະທັ່ງຈະຈົບລະດູການແລ້ວ ປະລະເມດ ອາດວິໄລ ກໍຍັງໄມ່ໄດ້ລົງ ກໍຫວັງວ່າອາດຈະມີແມັດຊ໌ໃດແມັດຊ໌ໜຶ່ງ ທີ່ປະລະເມດ ອາດວິໄລ ອາດຈະໄດ້ລົງກໍໄດ້ ແຕ່ວ່າຕ້ອງມີຊື່ເປັນຕົວສຳລອງກ່ອນ ທີ່ສຳຄັນສະໂມສອນຂອງຈູບິໂລ ອິວາຕະ ນັ້ນ ມີໂອກາດທີ່ຈະເຂົ້າໂຊນເພລອອຟ ເພື່ອຈະເລື່ອນຊັ້ນເຂົ້າສູ່ເຈວັນ ຖ້າເລື່ອນໄດ້ນີ້ ຖ້າປະລະເມດ ອາດວິໄລ ຍັງຢູ່ ກໍສາມາດໄປເລ່ນໃນເຈວັນໄດ້ ທີ່ບອກວ່າຍັງຢູ່ເນີ້ຍ ກໍໝາຍເຖິງວ່າ ກໍມີຂ່າວອະໄລມາມາກມາຍ ເມື່ອປະລະເມດ ອາດວິໄລ ໄມ່ໄດ້ລົງເນີ້ຍ ທາງເມືອງໄທກໍຕີຂ່າວວ່າເມືອງທອງຢູໄນເຕັດນັ້ນ ຈະຮຽກປະລະເມດ ອາດວິໄລ ກັບເມືອງທອງ ເພາະວ່າເຂົ້າມາໃນຖານະເປັນນັກເຕະຢືມຕົວມາ 11 ເດືອນ ແຕ່ກໍຕ້ອງບອກວ່າລອງຄິດດູດີໆວ່າ ທຳໄມເຖິງຢືມມາ 11 ເດືອນ ຢ່າງນ້ອຍກໍເຄິ່ງລະດູການກໍໄດ້ ແຄ່ 6 ເດືອນນີ້ກໍພໍ ແຕ່ທຳໄມຢືມມາເຖິງ 11 ເດືອນ ແອດມິນເຄີຍພູດໄປຄລິບທີ່ຜ່ານມາແລ້ວ ດຽວຈະຍ້ອນໃຫ້ຟັງນິດໜຶ່ງ ແຕ່ວ່າຂ່າວທີ່ເມືອງທອງຢູໄນເຕັດຈະດຶງຕົວກັບມາ ເພາະວ່າຕອນນີ້ໃນສະໂມສອນເມືອງທອງນັ້ນ ຜົນງານອອກມາໄມ່ດີເລີຍ ໂຄ້ຊອ້ນກໍລາອອກໄປ ເຮດໂຄ້ຊກໍຍັງໄມ່ມີເລີຍ ຈະດຶງປະລະເມດ ອາດວິໄລ ມາກູ້ວິກິດຕົງນີ້ ແຕ່ຖາມວ່າມັນຈະທຳແບບນັ້ນໄດ້ຫຼືໄມ່ ເພາະວ່າປະລະເມດ ອາດວິໄລ ຄົນດຽວ ມັນໄມ່ສາມາດທີ່ຈະຊ່ວຍໄດ້ຫຼອກ ທຸກຄົນທຸກພາກສ່ວນໃນເມືອງທອງນັ້ນຕ້ອງຊ່ວຍກັນທັງໝົດ ແລະ ປະລະເມດ ອາດວິໄລ ເມື່ອໄດ້ມີໂອກາດມາໃນເຈລີກ ໃນເຈທູ ແລ້ວເນີ້ຍ ມັນໜ້າຈະໄປໃຫ້ເຖິງທີ່ສຸດ ເຖິງແມ້ຈະຍັງໄມ່ໄດ້ລົງ ໂອກາດມັນກໍຍັງມີ ຖາມວ່າມັນມີຍັງໄງ ແອດມິນກໍຕ້ອງຍ້ອນທີ່ເຄີຍສະເໜີໄປແລ້ວວ່າ ລະດູການນີ້ຂອງເຈລີກຈະມີການປ່ຽນແປງໃຫ້ເປັນແບບສາກົນ ຊຶ່ງຈະມີການແຂ່ງຂັນໃນຊ່ວງເດືອນສິງຫາຄົມ ເໝືອນກັບໄທລີກຂອງເຮົາແບບນີ້ແຫຼະ ຈະເປີດລະດູການທີ່ເປັນສາກົນແບບນັ້ນ ແຕ່ຊ່ວງປີ 2026 ຕັ້ງແຕ່ຕົ້ນປີມາເນີ້ຍ ມັນຫ່າງຫາຍ ຫຼື ມັນຫ່າງຍາວຈົນເຖິງສິງຫາຄົມເນີ້ຍ ທາງເຈລີກເຂົາເລີຍຈັດລະດູການພິເສດຂຶ້ນມາ ກໍຄືການແຂ່ງຂັນເຈລີກຕາມປົກກະຕິ ແຕ່ໄມ່ມີການເລື່ອນຊັ້ນ ມີການທີ່ໄປຟຸດບອນ ACL ໄດ້ ມີການເລ່ນຟຸດບອນຖ້ວຍ ລູວັນຄັບ ເອັມເພີເຣີຄັບ ຕາມປົກກະຕິ ແຕ່ວ່າໄມ່ມີການເລື່ອນຊັ້ນ ຈະເປັນແບບນີ້ທັງເຈວັນ ເຈທູ ເຈທີ ເລີຍ ເພາະສະນັ້ນກໍເລ່ນໄປຕາມແມັດຊ໌ທັງໝົດ 38 ແມັດຊ໌ ແລ້ວກໍຈົບກ່ອນເດືອນກໍລະກະດາຄົມ ເພື່ອຈະລໍເປີດລະດູການປົກກະຕິໃນເດືອນສິງຫາຄົມ ເພາະສະນັ້ນຕົງນີ້ແຫຼະ ທີ່ບອກວ່າທຳໄມຈູບິໂລ ອິວາຕະ ເຖິງຢືມຕົວປະລະເມດ ອາດວິໄລ ໄປເຖິງ 11 ເດືອນ ແອດມິນກໍເຄີຍບອກແລ້ວວ່າ ລະດູການຕົ້ນປີ 2026 ນີ້ແຫຼະ ຈະເປັນໂອກາດຂອງປະລະເມດ ອາດວິໄລ ເພາະວ່າມີເຈລີກປົກກະຕິ ມີບອນຖ້ວຍສອງຖ້ວຍ ກໍອາດຈະລົງບອນຖ້ວຍກ່ອນກໍໄດ້ ຫຼືໄມ່ເປັນຕົວສຳລອງໃນບອນປົກກະຕິ ເປັນໄປໄດ້ໝົດ ຖາມວ່າເປັນແບບນັ້ນເພາະອະໄລ? ກໍເພາະວ່າເມື່ອຕ້ອງການທີ່ຈະຈົບໄວ ທາງເຈລີກເຂົາຈະຕ້ອງແຂ່ງຕົ້ນສັບດາ, ກາງສັບດາ, ປາຍສັບດາ. ທີມຕ່າງໆນັ້ນຕ້ອງຫານັກເຕະເພື່ອຈະມາໂຣເຕຊັນ. ນີ້ກໍຈະເປັນໂອກາດຂອງປະລະເມດ ອາດວິໄລ ນີ້ແຫຼະ. ແຕ່ຕອນນີ້ອາດຈະຍັງໄມ່ເຫັນ ກໍຕ້ອງດູຕົ້ນປີ 2026 ໃນລະດູການພິເສດນີ້ແຫຼະ ທີ່ອາດຈະທຳໃຫ້ປະລະເມດ ອາດວິໄລ ມີໂອກາດໄດ້ລົງ ຕັ້ງແຕ່ບອນຖ້ວຍເປັນຕົ້ນໄປ ຈົນກະທັ່ງບອນປົກກະຕິ. ແອດມິນຄາດການໄວ້ແບບນີ້ເລີຍນະຄັບ. ແຕ່ວ່າຖ້າເກີດວ່າຈະດຶງປະລະເມດ ອາດວິໄລ ກັບໄປ ມັນກໍທຳໄດ້ ເພາະວ່າຖ້າໄປທີ່ເມືອງທອງແລ້ວມັນໄດ້ລົງແນ່ນອນ, ແຕ່ວ່າກໍຈະເສຍໂອກາດຕົງນີ້ໄປ. ຄົນອາດຈະມອງວ່າ ກໍມັນໄມ່ແນ່ນອນເໝືອນກັນນະ, ເຂົາອາດຈະໄມ່ເອົາລົງກໍໄດ້, ມັນກໍເປັນໄປໄດ້ເໝືອນກັນ, ແຕ່ເຊື່ອວ່າມີໂອກາດມາກກວ່າ. ທີ່ສຳຄັນກໍຄືວ່າເອເຢັນຂອງປະລະເມດ ອາດວິໄລ ເນ່ຍ ກໍຄືເອເຢັນໂປຣ 24 Agency ເນ່ຍ ຂອງປະລະເມດ ອາດວິໄລ ເນ່ຍ ມີການທີ່ບິນໄປຄຸຍລາຍລະອຽດກັບສະໂມສອນຈູບິໂລ ອິວາຕະ ແຕ່ກໍໄມ່ໄດ້ມີການເປີດເຜີຍມາ, ແຕ່ມີຄຳພູດໜຶ່ງທີ່ທາງເອເຈັນຊີໄດ້ລົງເອົາໄວ້ ກໍຄືວ່າ ຍິນດີດ້ວຍຄັບກັບລູກພໍ່ ແລະ ອີກຂໍ້ຄວາມໜຶ່ງກໍຄືວ່າ ຂໍໃຫ້ປີໜ້າເປັນປີທີ່ດີ ກໍເໝືອນກັບວ່າເປັນປີທີ່ດີຂອງປະລະເມດ ອາດວິໄລ. ນັ້ນກໍເໝືອນກັບຕອນທີ່ແອດມິນພູດເອົາໄວ້ກ່ອນໜ້າທີ່ເອເຈັນຊີນີ້ຈະໂພສມາ. ມັນກໍເປັນໄປຕາມທີ່ແອດມິນຄາດການໄວ້ເລີຍ ວ່າປະລະເມດ ອາດວິໄລ ຈະມີໂອກາດຊ່ວງນີ້ແຫຼະ ທີ່ເຂົາຈະມີເຈລີກເກມພິເສດຂຶ້ນມາກ່ອນຈະເປີດລະດູການຈິງ. ຈະເປັນໂອກາດຂອງປະລະເມດ ອາດວິໄລ ແອດມິນພູດໄວ້ນານແລ້ວ. ມັນກໍເລີຍມາສອດຄ່ອງກັບເອເຈັນຊີທີ່ພູດເຖິງຕົງນີ້ວ່າ ປີໜ້າຈະເປັນປີທີ່ດີຂອງປະລະເມດ ອາດວິໄລ. ນັ້ນເທົ່າກັບວ່າອາດຈະທຳໃຫ້ປະລະເມດ ອາດວິໄລ ໄມ່ໄດ້ຖືກດຶງຕົວກັບເມືອງທອງ ເປັນໄປໄດ້ເໝືອນກັນ. ໜ້າຕິດຕາມໄໝລະຄັບທ່ານຜູ້ຊົມ? ສິ່ງທີ່ແອດມິນພູດວິເຄາະວິພາກວິຈານໄວ້ ສ່ວນມາກໄມ່ໃຊ່ກໍໃກ້ຄຽງແບບນີ້ແຫຼະ ເພາະວ່າມັນຕ້ອງພູດດ້ວຍເຫດແລະຜົນ ແລະ ແອດມິນກໍແຈ້ງໄປແລ້ວວ່າ ປະລະເມດ ອາດວິໄລ ມີໂອກາດແນ່ໃນປີໜ້າ ກັບເຫດການທີ່ຈະເກີດຂຶ້ນກັບເຈລີກ. ນີ້ຄືຄຳຕອບທີ່ທຳໄມຈູບິໂລ ອິວາຕະ ດຶງໄປເຖິງ 11 ເດືອນ, ແຄ່ 6 ເດືອນກໍພໍແລ້ວ ແຕ່ດຶງໄປ 11 ເດືອນ ກໍຄືເກມເຈລີກຕົ້ນປີນີ້ແຫຼະ. ແຕ່ວ່າຖ້າເກີດວ່າໄມ່ມີອະໄລເລີຍ ຫຼື ໄມ່ໄດ້ລົງເນ່ຍ ມັນຈະເຂົ້າຕຳລາກັບນັກເຕະຄົນໜຶ່ງ ກໍຄື ຊະວັດ ວີລະຊາດ ທີ່ຢືມຕົວໄປແລ້ວ ໄມ່ໄດ້ລົງແມ້ແຕ່ເກມດຽວ. ແຕ່ເຊື່ອວ່າປະລະເມດ ອາດວິໄລ ໄມ່ໄດ້ເປັນແບບນັ້ນ ເພາະວ່າຢ່າງນ້ອຍມີຊື່ເປັນຕົວສຳລອງ ລໍແຄ່ໂອກາດຈະລົງເທົ່ານັ້ນແຫຼະ. ປີໜ້າຄອຍຕິດຕາມຢ່າງໃກ້ຊິດເລີຍ, ໃຈເຢັນໆສັກນິດໜຶ່ງ. ໂອກາດຂ້າງໜ້າມີແນ່ນອນກັບປະລະເມດ ອາດວິໄລ ນະຄັບ.